भगवान् विष्णु मङ्गलं पुण्डरीकाक्षं मङ्गलं मधुसूदन माधव माधव हरि माधव माधव नित्य स्मृति साधव नित्यं सर्वकार्येषु माधव। ମା ମାନେ। ଆଜ୍ଞା। ଆଜି ଆମେ କୋଉ ଉଦ୍ଦେଶ୍ୟରେ ଏଠି ଯଜ୍ଞଟେ କରୁଛୁ? କୋଉ ଉଦ୍ଦେଶ୍ୟରେ ପଣ୍ଡିତ? କୋଉ ଉଦ୍ଦେଶ୍ୟରେ ପଣ୍ଡିତ? ଦେଖନ୍ତୁ। ଆଜ୍ଞା। ଆଜିକାର ଯେଉଁ ସମାଜ, ଆଜ୍ଞା। ଏଇ ସମାଜରେ ଆଜ୍ଞା। ଯୁବପିଢ଼ି ମାନେ ବହୁତ ତଳକୁ ଗତି କରୁଛନ୍ତି। ସେ ତ ସତ କଥା ନନା। ସେଇ ଉଦ୍ଦେଶ୍ୟରେ ଆଜି ଆଜ୍ଞା। ଆମେ ଗୋଟେ ଯଜ୍ଞ ଆୟୋଜନ କରିଛୁ, ଯେଉଁ ନନା। ଯଜ୍ଞରେ ଆମେ ଆଜି ସମସ୍ତେ ସଂକଳ୍ପ ନେବା, ଏଇ ଗୁଟୁକା ଜାତୀୟ ଦ୍ରବ୍ୟ ଏବଂ ଏଇ ମଦ୍ୟ ଜାତୀୟ ଦ୍ରବ୍ୟ ଆମେ ଟୋଟାଲି ବର୍ଜନ କରିବା ସହିତ ସମାଜକୁ ଏକ ମହତ୍ କାର୍ଯ୍ୟ ଉଦ୍ଦେଶ୍ୟରେ ଏହି ଯଜ୍ଞ ଆମେ ଆୟୋଜନ କରିଅଛୁ। ଆଜ୍ଞା ନନା। ତେଣୁ ଆଜି ଆମେ ସଂକଳ୍ପ ନେବୁ, ବିମଳ, ସଫଳ, ମିନାଜୀ, ନାନୁଜୀ ଆଦି ଯେଉଁ ଗୁଟକା, ତାକୁ ଏଇ ଯଜ୍ଞରେ ଆହୁତି ଦେଇ ସଂକଳ୍ପ ନେବୁ, ଆଜିଠୁ ଆମେ ଗୁଟକା ଖାଇବୁ ନାହିଁ। ଠିକ କଥା ନନା। ସେଇ ଉଦ୍ଦେଶ୍ୟରେ ଆମର ଯେଉଁ ସବୁ ସଂକଳ୍ପ ହେଉଛନ୍ତି, ଫୁଲ ନିଅ, ଆହୁତି କାର୍ଯ୍ୟ ଆରମ୍ଭ କରାଯାଉ। ଆଜ୍ଞା। ନନା, ଆହୁତି କାର୍ଯ୍ୟ ଆରମ୍ଭ କର। ଓଁ ଅଖଣ୍ଡ ମଣ୍ଡଳାକାରଂ ବ୍ୟାପ୍ତ ଯେନ ଚରାଚରଂ ତତ୍ପଦଂ ଦର୍ଶିତ ଯେନ ତସ୍ମୈ ଶ୍ରୀ ଗୁରୁବେ ନମଃ। ଶୁକ୍ଳାମ୍ବରଂ ଧରଂ ବିଷ୍ଣୁ ଶଶିବର୍ଣ୍ଣ ଚତୁର୍ଭୁଜଂ ପ୍ରସନ୍ନଂ ବଦନଂ ଧ୍ୟାୟେ ସର୍ବବିଘ୍ନ ପ୍ରଶାନ୍ତୟେ। ନାରାୟଣଂ ନମସ୍କୃତ୍ୟଂ ନରଂ ଚୈବ ନରୋତ୍ତମଂ ଦେବୀଂ ସରସ୍ୱତୀ ବ୍ୟାସଂ ତତୋ ଜୟମୁଦୀରୟେତ୍। ବ୍ୟାସାୟ ବଶିଷ୍ଠ ପ୍ରାପ୍ତଂ ସତ୍ୟ ପୌତ୍ରମ କଳସಂ ପରାଶରାମଧ୍ୟଂ ଶୁକଜାତଂ ତପନିଧିಂ। ବ୍ୟାସାୟ ବିଷ୍ଣୁରୂପାୟ ବ୍ୟାସରୂପାୟ ବିଷ୍ଣବେ ନମୋ ବ୍ରହ୍ମ ବେଦये ବଶିଷ୍ଠାୟ ନମୋ ନମଃ। ଅଚ୍ୟୁତ ଭଗବାନ ଦିବାର ପରହରି ଆବାଲୋଚନ ସବୁ ବାଧାର। ଓଁ ନମୋ ଭଗବତେ ବାସୁଦେବାୟ। ଫୁଲ ଦିଅ ନନା। ଆଜ୍ଞା। ଆରମ୍ଭ କର। ଓଁ ଓଁ। ବିମଳାୟ ସ୍ୱାହା। ଓଁ ବିମଳାୟ ସ୍ୱାହା। ଓଁ ସଫଳାୟ। ଓଁ ସଫଳାୟ ସ୍ୱାହା। ବନ୍ଧୁ ସଫଳା, ଏଠି ଆହୁତି କର। ଓଁ ସଫଳାୟ ସ୍ୱାହା। ଓଁ ବାରାୟ। ଓଁ ବାହାରାୟ ସ୍ୱାହା। ଓଁ ମିନାଜିଆୟ। ଓଁ ମୀନାଜାୟ ସ୍ୱାହା। ଓଁ ବିଲକ୍ଷ୍ମୀଆୟ। ଓଁ ଦିଲକ୍ଷ୍ମୀ ସ୍ୱାହା। ଓଁ କମଳାୟ। ଓଁ କମଳା ପ୍ରସନ୍ନାୟ ସ୍ୱାହା। ଓଁ ରଜନୀଗନ୍ଧାୟ। ଓଁ ରଜନୀଗନ୍ଧାୟ ସ୍ୱାହା। ଓଁ ତିରଙ୍ଗାୟ। ଓଁ ତିରଙ୍ଗାୟ ସ୍ୱାହା। ଓଁ ତେଜାୟ। ଓଁ ତେଜାୟ ସ୍ୱାହା। ଫୁଲ ନିଅ, ଗୋଟେ ଗୋଟେ ପକା ଫୁଲ। ଓଁ କନକାୟ ସ୍ୱାହା। ଓଁ ବିମଳାୟ ସ୍ୱାହା। ଓଁ ସଫଳାୟ ସ୍ୱାହା। ଓଁ ତେଜାୟ ସ୍ୱାହା। ଓଁ ନମ୍ବର ୱାନ ସ୍ୱାହା। ଓଁ ବାକାଡ଼ି ସ୍ୱାହା। ଓଁ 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 ଗଣେଶାୟ ସ୍ୱାହା। ଓଁ ବାକାଡ଼ି ଲମଣାୟ ସ୍ୱାହା। ଓଁ ଅଫିସର ଚଏସାୟ ସ୍ୱାହା। ସ୍ୱାହିଦଂ ସ୍ୱାହିଦଂ ଅଫିସର ଚଏସାୟ ସ୍ୱାହିଦଂ। ଓଁ ମେଘଦୁଲାୟ ସ୍ୱାହା। ଓଁ ମଙ୍ଗଳ ଭଗବାନ ବିଷ୍ଣୁ ମଙ୍ଗଳ ପୁଣ୍ଡରୀକାକ୍ଷ ମଙ୍ଗଳ ମଧୁସୂଦନ ମାଧବ ମାଧବ ହରି ମାଧବ ମାଧବ ନିତ୍ୟ ସ୍ମୃତି ସାଧବ ନିତ୍ୟ ସର୍ବକାର୍ଯ୍ୟେଷୁ ମାଧବ। ତାହେଲେ ଆଜିଠୁ ଆମେ ଶପଥ ନେଲୁ।